ହରି ଶ୍ରୀ ହରି ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଇ ମାତାଞ୍ଚ ଶାରଳା ଦେବୀ ପିତାଞ୍ଚ ପରମେଶ୍ୱର, ସାକ୍ଷାତ କମଲା ଦେବୀ ମା ବାକ୍ୟ ଦେବୀ ନମୋସ୍ତୁତେ। ଗୋ ଢୁଲିଆ ପିଲା। କଲି ମା। ମା, ମୁଇଁ କାହାକେ ଡାକଲେ ମୋର୍ ଡାକ୍ ଶୁନବେ ବୋଲଛେ। ଏ ମା, ତମେ ଆର୍ ପୁଣି ଡାକବ। ହଏ, କାଁ ବୋଲସି? ଏ ମା, ଡାକବ ବୋଲେ ତମେ ଡାଇରେକ୍ଟ ସେଇ ଭଗବାନକେ ଡାକ ଗୋ। ମା, ମା, ଡାଇରେକ୍ଟ ଡାକଲେ ଶୁନବେ ଗୋ? ଶୁନବେ, ଆଜକାଲ ଡାଇରେକ୍ଟ ଡାଇରେକ୍ଟ ଶୁନୁଛନ୍ ନା। କେନ୍ତା? ଆର୍ କେ? ଆଗୋ ହେ ତାରି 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 ନାରୀ ନାନା, ହେ ତାରି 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 ନାରୀ ନାନା। ର ମା, ଟିକେ ଉଷୁମଉଛେ ଗୋ। ଆଗୋ ହେ ତାରି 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 ନାରୀ ନାନା। ଆରେ ହେ ତାରି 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 ନାରୀ ନାନା ମା, ତାରି ନାରୀ ନାରୀ ନାନା। ଆଗୋ ହେ ତାରି ନାରୀ ନା ତାରି ତାରି ନାନା, ତାରି ନାନା, ତାରି ନାନା ହେ। ହରି ଲୀଳା ଚକ୍ରେ ଉଡ଼େ ବନା ନନ୍ଦର କାହ୍ନା। ଆଗୋ ଶ୍ରୀଧର ବଲାଙ୍ଗୀ ଅଟୁ ମା ତୁହି। ଆର୍ ଶିଶୁ ବେଦରୁ ଗୋ ଜନମ ହୋଇ। ଇ ମା ସାତ ଜନ୍ମ ମୂର୍ଖ କାଳିଦାସକୁ। ଆଗୋ ସାତ ଜନ୍ମ ମୂର୍ଖ କାଳିଦାସକୁ। ଆର୍ ସୁଧ ଏ ବର ମା ଦେଲୁ ତାହାକୁ ସାରଲା ଦାସ ଜ୍ଞାନ। ଇ ମାଇ ଦେଲୁ ପଦମାନ ଶ୍ରୀଫଳ ସମାନ। ଇ ମାଇ ଦେଲୁ ପଦମାନ ଗୋ ଶ୍ରୀଫଳ ସମାନ। ଇ ଭଗବତୀ ଇ ମା ପୂର୍ଣ୍ଣ କର ମୋ କାମନା। ବୋଇଲେ ତମେ ଆର୍ ଗୋଟେ ଜିନିଷ ଉଠତ ବେଲେ ଆର୍ ଉଷୁମ ଲାଗତା। ଏ ଚାନ୍ଦୁଆ ବଦଲେ ତମେ ଦରି ଉଢ଼ବାର ଥିଲା। ହି ମାମୁଁ ଗୋ। ତମକେ ଦୁଇ ଲୋକେ କନିଆ ହାରି ବର ପିଲା ବନେଇଥିଲେ ଭଲ୍ ହେଇଥିତା। ନାଇଁ ଗୋ, ଯେନ୍ତା ମୁଇଁ ଜାନେ ଗୋଟେ ଗାଁର ଲୋକ ପର ହୋ। ଭଲ୍ ଦିଶୁଛ ଯେ ବୋଲୁଛେଁ। ଏ ପିଲା, ଏ ଶୁନ ମୋର୍ କଥା। ୟେସ୍, ବିରି ଘାଣ୍ଟ ଗୋଡ଼ଧା ପଦର, ବୋଲ ବେଟି। ଯେ ଶୁନ, ଭଗବାନ ଶୁନଲେ କାଁ ବୋଲଛେ? ଭଗବାନ? ହଁ, ହଁ। ଇ ଭଗବାନ ଶୀତେ ଶୁନବେ। କେନ୍ତା? ଠିକ୍ ମୁଡ଼ି ଲମାମି କେ ବଲା କେ ତ ବରଫ ଭେଟି ଗଲା ଯେ ଭଗବାନ ଆର୍ ସୁରକୁଟି ଗଲେ ନା ଗୋ ବୁଆ। ହେନ୍ତା ମାମୁଁ ଗୋ। ଏ ପିଲା, ତାହେଲେ ଭଗବାନ କେ ଥରେ ଡାକି ଦେଖସି ବୋଲଛେ। ଥରେ ଡାକି ଦେ, ଶୀତେ ଜାଡ଼େ ଶୁନି ବି ପାରନ୍ ମା। ନାଇଁ କେଁ? ବୋଇଲେ ତମର ଟାକେ ଶୁନି ବି ପାରନ୍, ବୋଇଲେ କାଣା କି? ତମର ଗୋଟେ ଦୁସରି ଗୋ। କେନ୍ତା? ତମର ଲିଅ ଗୋଟେ ଦୁସରା ପୁତା। ପାଖର। ହଁ। ମାମୁଁ ଗୋ, ଡାକୁଛେ। ଏ ମା, ତୋର ଫୁଲ ସମଲା। 400। ପରି ଯିବା, ଫୁଲ ପରଲେ ଗଲା। ବିନତି ଝପେଇ ଦେବୁ। ନା ବୁଆ, ଇ ଶୀତେ କେନେ ବିନ କେ, ମୁଇଁ ତ ପୁଡ଼େ ପୁଡ଼ା କରି। ଇ ହରି ଦୁଃଖ ଜଣାଇବି କାହାକୁ ମୋର, ଇ ଦୁଃଖ ନାଶନ ହେ ପ୍ରଭୁ ଦୁଃଖ ନାଶନ। ଏ ଶୁନ, କଞ୍ଚା ମିର୍ଚା ଧନିଆ। ଇ ହରି ଦୁଃଖ ଜଣାଇବି କାହାକୁ ଦୁଃଖ ନାଶନ ହେ ପ୍ରଭୁ ଚକା ନୟନ। ଏ ହରି ଦୁଃଖ ଜଣାଇବି କାହାକୁ ଦୁଃଖ ନାଶନ ହେ ପ୍ରଭୁ ଚକା ନୟନ। ଆଗୋ ଇ ଅଜାମିଳେ ସେହୁ ମହାପାପୀ, ଆଗୋ ତରି ଗଲେ ପୁତ୍ର ନାମକୁ ଜପି। ତରି ଗଲେ ଏନ୍ତି ଥାପି ଥାପି ଗଲେ। ତରି ଗଲେ ପୁତ୍ର ନାମକୁ ଜପି ବୋଲଛେ। ଆଗୋ ଇ ଅଜାମିଳେ ସେହୁ ମହାପାପୀ, ତରି ଗଲେ ପୁତ୍ର ନାମକୁ ଜପି। ଆଗୋ ଇ ନାତେ କମାଇଲେ ଶ୍ରୀବତ୍ସ ବ୍ରାହ୍ମଣ। ଆରି ଦେହ ପାଇ ଅଛି ତାହାକୁ ଦୁଃଖ ନାଶନ। ହରି ଦୁଃଖ। ସଂକେତ। ଯେଉଁ ନାମ ଧରି ପବନ ସୁତ ଗୋ ସମୁଦ୍ର ଡେଇଁ ଆଣିଲେ ସଂକେତ। ଶ୍ରୀ ହରି ବୋଇଲେ ରେ ବାବୁ ମୋହନ। କଳାର ସମ୍ମାନ ରଖି ଆଜ୍ଞା କେତେ ଟଙ୍କା ଦେଇଛନ୍। ମା ପେଞ୍ଜାରେ ସୁକନ୍ୟା ରଖିଥାଉ। ବୋଲୁନ୍ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଜ୍ଞା କହେଲେ ଗୋ। ହଁ। ତମେ ତ କୃଷ୍ଣକେ ବାପ ଧନ ବୋଲସ। ହଁ, ହଁ। କୃଷ୍ଣ କାନ୍ତି ଲାଗି ତମକେ ସଜନୀ ବୋଲସି? ହଏ, ଆର୍ ସଜନୀ ତ ଆଇକେ ନି ବୋଲତ। ନାଇଁ ବୋଲତ। କି ବଡ଼ମାକେ ବି ନି ବୋଲତ। ନାତେନ୍। ଭାବିଥିଲେ କୃଷ୍ଣ ପରେ ଆଜ୍ଞା ସଜନୀ କାଣା କାକି ବି ବୋଲଥିତା ପରେ। ଆମର କୃଷ୍ଣ ଆସଲେ ବୁଝାବେ ଇ କଥା। ନା ଗୋ? ବୋଇଲେ ସଜନୀ ହଏ, ଟିକେ ମଜାକିଆ ଲୋକେ ହେଲେ କହେସନ୍ କି ନାତେନ୍ ଫାତେନ୍ ଛୋଟ ଲୋକେ, ଓ ସଜନୀ ବୋଲସନ୍। ହଏ। ମଜାକିଆ ଲୋକେ କହେସନ୍। ହଁ। ଆରୁ ତମେ ଯେ ବାପ ଧନ ଗୋ, ମୋର ବେଣୁ ପାଣି ଗୋ, ମୋର କାନ୍ତି ଲାଗି ଡାକଲ ଧନ? ମୋର ଲିଆ ଝୁରି ଗୋ ବୋଲସ, ହେଇ କି ଆଜ ତମକେ ସୋଇଜନି ବୋଲସି। ଓ, ତମେ ଖୁବ୍ ଶୋଏସ ଯେ ତମକେ। ହଏ। ଆଜ୍ଞା, ଶୋଏସି ଯେ ସୋଇଜନି ବୋଲସି କେଁ? ଆଗ ଇ ଯେଉଁ ନାମ ଧରି ପବନ ସୁତ ସମୁଦ୍ର ଡେଇଁ ଆଣିଲେ ସଂକେତ। ଆଗ ଇ କହେ ବିଶ୍ୱନାଥ ତୋର ପାଦେ ଶରଣ। କି ବ୍ରହ୍ମା ନ ପାରିଲେ ତାହାକୁ ଦୁଃଖ ନାଶନ। କି ହରି ଦୁଃଖ ଜଣାଇବି କାହାକୁ ମୋ ଦୁଃଖ ନାଶନ ହେ ହରି ଚକା ନୟନ। ଶୀତେ ବଲ୍ ବି ନାଇଁ ଲାଗ୍ବା ନା ରେ। ଶୀତେ ଟିକେ ବଲ୍ କଲେ ତ ଭଲ୍ ରେ। ମାମୁ ଗୋ, ଶୁନଲେ କେଁ ପଚରା? ଭଗବାନ। ଓଏ, ତୁଇ ଏନେ ତେନେ ମତେ କାଁ ଧରୁଛୁ? ଭଗବାନକେ ପଚରାମି। ଓଏ। ଶୁନଲା କି ନି ଯେ? ଶୁନଲା କି ନି ଯେ ପଚରା। ମୁଇଁ ପଚରାବି। ଓଏ ଗୋ, ଭଗବାନ ଶୁନଲେ କି ନି, ମନ୍ଦିରେ ଅଛୁ, ମୋର ଡାକ ଡୁକି ଶୁନଲେ କି ନି, ବୁଢ଼ା ବୁଢ଼ୀ ଲୋକ ଡାକୁଛେଁ। ଟିକେ ସାଇଡ୍ ହ। ଶୀତ ଜାଡ଼ ପଲାବାରେ କହେନି ଯେ। ଏ ବୁଆ, ଜମାଲ ଖୁସରେ ଦେ ସୁଦେ। ହଏ ରେ, ମୁଇଁ ତତେ ଭଗବାନକେ ଟିକେ ଡାକି ଦେଖ, ମୋର ଡାକ ଶୁନଲେ କି ନି ବୋଇଲା କେ, ଇ ମଝା ରୋଡେ ଆସିକରି କାଏଁ ଯେ ଅଟା ମୁଡ଼ିକେ ଇଟା କାଣା କରୁଛୁ? ହଏ ରେ ବେ, ବଲ୍ ନି ଖେଲବାର ଆଜ୍ଞା। କହୁଛେ ତେ ଆଜି କରୁଛୁ। ମଝିର ସେଣ୍ଟର ଝାକ୍ କରି ବ୍ରେକ୍ ମାରି ଦେସନ୍ ଗୋ। ହଏ, ବୋଇଲେ କେବେ ମନ୍ଦିର ଯାଇଛୁ କେ? ମନ୍ଦିର? ସାରା ପୃଥିବୀ ବୁଲି ସାରିନିନ। ମନ୍ଦିରରେ ବେଡ଼ି। ହଁ। ଆଚ୍ଛା, ମନ୍ଦିର ଯଦି ଭିଡ଼ ହେଇଛେ, ବାକି କଥା ଛାଡ଼, ଆମର ଟିଟଲାଗଡ଼ ଶିବ ମନ୍ଦିର ଯଦି ଯିବୁ ଶିବରାତ୍ର ବେଲେ, ବାକିର ବେଲର କଥା ତ ମୁଇଁ ନାଇଁ ଦେଖବାର୍। ହଏ, ହଏ। ଶିବରାତ୍ର ବେଲେ ମୁଇଁ ଯାଇଛେ। ହଁ। ସେ ଜାଗା ଦେଖିଛେ। ହଁ। ଯେ ଚିହରା କୁଟେ ନେଇଛୁ? ଚିହରା ବି କୁଟେ ନେଇଛେ। ମିଲ୍ କେ ଗୋ। ହଏ, ହଏ। ଯେନ୍ତା ଚିହରା ଧାନ ଲାଞ୍ଚ ବାଚ୍ ବି, ଲାଞ୍ଚ ବାଚ୍ ବି, ଲାଞ୍ଚ ବାଚ୍ ବି, ଲାଞ୍ଚ ବାଚ୍ ବି, ଲାଇନ୍ କେ ଲାଇନ୍ ଖସରା ତେଲି ନା। ହଁ, ହଁ। ଶିବ ମନ୍ଦିର ଯିବୁ ବେଲେ ବି ଏନ୍ତା ମନ୍ଦିର ମାନେ ଭିଡ଼ ଥିଲେ ଏନ୍ତି ମାନେ ଲାଇନ୍ କେ ଲାଇନ୍ ଖସରା ତେଲ, ଖସରା ତେଲ, ଖସରା ତେଲ। ଯିବୁ ଯେ, ଯିବୁ ଯେ, କାଶୀ ଗନୁ ଯେ ସକାଲର 6 ବଜେ ଲାଇନ୍ ଲାଗନୁ ଯେ ଆରକର ଦିନର 12 ବଜେ ପହଞ୍ଚନୁ ମନ୍ଦିର ଭିତର। ହେତେ ଭିଡ଼ ଥିଲା, ଶ୍ରାବଣ ମାସେ ଯାଇଥିଲୁ ଯେ। ହେ ଭଗବାନ। ଯେ ଏତେ, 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 ଇଟା କେତେ ଅଣ୍ଟା ଦୁଖେବୁ ବୋଲି କରି ମନ୍ଦିରକେ ଯିବୁ ବୋଲା କେ ହେଟା ବଡିକେ ଟିକେ ହେଟା ଫିରି କରୁଛେ ରେ। ହଁ, ବଡିକେ ଫିରି କରୁଛୁ। ଓହୋ, ମନେ କଲୁ। ଇହାଦେ ପଚରାମି। ପଚରା। ଲେ ଭଗବାନ, ତୁଇ ଆମର୍ ନନୀ ଡାକକେ ଶୁନଲୁ କି ନି ଆଡ଼େ? ହଏ ରେ, ଇ ଭଗବାନକେ ତୁଇ ଆଡ଼େ ବୋଲଛୁ? ହଁ, ହେଟା ତ ମୋର ଭେନେଇ ଆଜ। ମୋର ମସିଆକେ ମାରତି ହୁଦା ନାଇଁ ତ। ଦୁଇତା ରେରା ବଲବୁ? ହଏ, ଦୁଇତା? ହଁ। ହେଟାକେ ମୋର ଭେଣେଇ ଯେ ଦୁଇତା ରେରା ବଲବି। କେନ୍ତା ସେ? ହଏ ରେ ବେଡ଼ି। ଇ ଭଗବାନକେ ମୁଇଁ ଅଛେ ବୋଲି ଚଲୁଛେ, ନେଲେ ଢୁ ଢୁ ଭୋକେ ଶୁଏତୁ ରେ ବାବୁ ଏ। ଇ ଭଗବାନ ତୁଇ ଅଛୁ ବୋଲି ଚଲୁଛେ। ତ। ଆରେ, ଇ ସାରା ଦୁନିଆକେ ଭଗବାନ ପାଲୁଛେ, ତୁଇ କାଣା ମୁଇଁ ଭଗବାନକେ ଦେଲେ ଭଗବାନ ଖାଉଛେ ବୋଲି। ପିଲା ଗୋ, ଯେ ଶୁନ ଗୁଟେ କଥା, ଏନ୍ତା ତୁଇ ଡାକୁଥିବୁ ବୋଇଲେ ଭଗବାନ 7 ଦିନ, 7 ରାତ, 1 ମାସ, 2 ମାସ, 3 ମାସ, 4 ବରଷ ଗଲେ ବି ଭଗବାନ ବୋଇଲେ ଗୁଟେ କଥା, ଆମର ଗଁଲିଆ କଥା ନେ ଅଛେ ଆଜ୍ଞା, ଖରାପ ନି ଭାବବେ। ଆଜ୍ଞା, ନେଇଖେ ନେଇଖେ ଟୋଲ ଛାଲି ଆର୍ ପେଲି ଯୋଉଛେ ତିନ୍ ଥାଲି। ସିଧା ସାଧା ଥିନି ଯେ, ଡାୟଲଗ ମାନେ କହେବ, ଟିକେ ଟିକେ କମେଡି କରବ। ଆଜ୍ଞା, ମୋର୍ ଦଣ୍ଡରେ ତ ସିଧା ସିଧା ଚାଲଲା। ଆଜ୍ଞା, ଟିକେ ଟିକେ କଥା ହଉଛୁ ଯେ, କମେଡି ବନ୍ଦ କର, କୁଷ୍ଠକେ ବନ୍ଦ କର ବୋଇଲେ ଇ ବାଟ ବି ମାରବ, ଇ ବାଟ ବି ମାରିଦେବ କେ। ହଁ। ଏନ୍ତା ଆଜ୍ଞା, ମୋର୍ କଥା ଟିକେ ଜାଦା ହେସି, ହେଥିଲାଗି ମୁଇଁ ତୁମ କରିଥିଲି। ଚାଲ ପୁତା, ଇ ମାନେ ଇ ବାଟକେ ବି ନେଇ ବନ୍ଦ। ଇ ଟଙ୍ଗାକେ କେତେ, ଆର 2 ଟଙ୍ଗାକେ ଏତେ। ବେସ୍, ହେଟା ଭଲ୍। ଇ ଟଙ୍ଗାକେ ଏତେ, ଆର 2 ଟଙ୍ଗାକେ କେତେ, ଆର ତୁଲା ବେଲେ ନେବୁ ରେ ଧନ, ଆର ତୁଲା ବେଲେ ନେବୁ ରେ ଧନ, ଚାଖି ଦେଖମି କେ। ଏ ମା ଗୋ, ଏ ରଙ୍ଗ ପେନ୍ଧେଇଛୁ କାଁ, ଛାଡ଼ବୁ? ଏ ରଙ୍ଗ ମନ୍ଦେଇଛୁ କାଁ, ଖାତୁ? ଏ ରଙ୍ଗ ପେନ୍ଧେଇଛୁ କେଁ? ଏ ମୋର ପେନ୍ ଟିକେ ପିଇ କରି କହନି ଯେ। ଏ ମା, ରହ ରେ, ଟିକେ କହମା। ଦେଖିଲେ ଯେନ୍ତା, ଲେଖ ରେ ଲେଖା। ଏ କଥା ମାନେ ବି ଆମକୁ ଜଣା। ଚାଲ ପୁତା। ମାମୁଁ ଗୋ, ମତେ କିଏ ଜଣେ ଡାକୁଥିଲେ, ତୁଇ ଜାନସୁ କେଁ ବୋଲଛେଁ? ଏ ମା ହେ, ବାପ ଦେ ବେଲେ ମତେ ସୋର୍ ନେଇ ନ ଗୋ। ପିଲା ଜାନିଛୁ ବୋଲେ ମତେ କହିଦେ ରେ ମୋର୍ ଗୁଲଗୁଲା, ତୁଇ ଜାନିଛୁ। ନାଇଁ ଗୋ ମା, ମୁଇଁ ଜାନିଥିଲେ ପରଛା କହେସି। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଛୁମୁରାଟା ଭାଙ୍ଗି ଗଲା। ଦୂତୀ ବଲି କେ ଡାକୁଛେ, ପିଲା କାନ ଶୁଭିଲା। ଆର୍ କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା, ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ଦୂତୀ ବଲି କେ ଡାକୁଛେ, ପିଲା କାନ ଶୁନ। ଦୂତୀ ବଲି କେ ଡାକୁଛେ, ପିଲା କାନ ଶୁଭିଲା। ଏ, ଭାଞ୍ଜି କେ ବୋଲୁଛେ? କାଁ ବୋଲୁଛେ? ଏ, ଆମଖାଇ କୁନି ଚାମଖାଇ କୁନି ପକେଇ ଦେନି ଡାକ। ହଏ, ହଏ। ଏ, ଗୋପୁର କଥା ଲାଗି ଦୁତି ବୁଢ଼ୀ କେ ଡାକ। ଡାକ। ଏ, ଦୁତି ବୁଢ଼ୀ ବୋଲୁ ଅଛେ କେ ଯୁଗ ବୁଢ଼ା ହେଲା। ହେଲା। ଏ, ମା ଆଗେ ଗଲା ରେଲଗାଡ଼ି, ପଛେ ବାବୁ ହେଲା। କଇ ପଲଙ୍କ ପରେ କେଡ଼େ ସୁତରା ଯାଉଥିଲା ନିଦ ମୋର। ଇ ଦୂତୀ ଚତୁରୀ ଆସ ଝାଁ କରି ମା ଡାକୁଛେ ଥରକେ ଥର। ଆଗୋ ପଲଙ୍କ ପହରେ କେଡ଼େ ସୁତରା ଯାଉଥିଲା ନିଦ ମୋର। ଦୂତୀ ଚତୁରୀ ଆସ ଝାଁ କରି ଗୋ ଡାକୁଛେ ଥରକେ ଥର। ଏ କିଏ କେନା ଭେଲ କାଣା ହେଲା? ଦୂତୀ ବଲି କେ ଡାକୁଛେ ପିଲା କାନ ଶୁଭିଲା। ଦୂତୀ ବଲି କେ ଡାକୁଛେ ପିଲା କାନ ଶୁଭିଲା। ଏ, ମଗଶିର ମାସେ ଖେନି ମଡ଼ା। ଏ, ମଗଶିର ମାସେ ଖେନି ମଡ଼ା। ଏ, ପିଠା। ପିଠା। ଏ, ପିଠା। ପିଠା। ଏ ମା, ମୋର୍ ବାବୁ ଲୋକର ଗୋଟେ ଖେଲେ, ତମର ଟୁକିଲ ଲୋକର ଦୁଇଟା। ହଟ୍, ବରମସିଆ। କ୍ୟା ବରମସିଆ? ଓରେ, ସାରା ସଂସାର କେ ଗୁଟେ ଆଡ଼େ ଗୁଟେ ଛତେ ଭଗବାନ ଗଢ଼ିଛେ। ମାନ୍ଦଲ ଧର୍ମା? ହଁ, ହଁ, ମାନ୍ଦଲ ବି ଧର୍ମା। ଆଜ୍ଞା, କେତେବେଲେ ଢୋଲ୍ ବଜୁଛେ? ଖୋଲ୍ ବାଜିଲେ ଖୋଲ୍ ବାଜବା ଆଜ୍ଞା। ହଁ। ମାନ୍ଦଲ ବି ବାଜବା, ଢୋଲ୍ ବି ବାଜବା। ଯେ ମଗଶିର ମାସେ ଖେନି ମଡ଼ା, ଫୁସ୍କୁନି ଦିନେ ପିଠା। ଆରୁ ଇ ବାବୁର ଲୋକର ଗୋଟେ ଖେଲେ ଟୁକିର ଲୋକର ଦୁଇଟା। ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା। ହଏ ରେ, ଜୁଆନ ଥିବୁ ବେଲେ ଦୁଇ ପଏସା ଆନି କରି ପରିବାରକେ ଚଲାବୁ। ଆର୍ ଇ ବୁଢ଼ା ବୁଢ଼ୀ ହେଲେ କାଣା କରବୁ? ଦାଁତି ଗିଜରବୁ ଆର୍ ତିନ୍ କନିଆ ଠେଙ୍ଗା ଧରି ଚାଲବୁ ଏନ୍ତା। ହେଟା ତ ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ। ହଏ ଗୋ, ମଗଶିର ମାସେ ଖେନି ମଡ଼ା। ହଁ। ଫୁସ୍କୁନି ଦିନେ ପିଠା। ପିଠା। ଆରୁ ବାବୁ ଲୋକର ଗୋଟେ ଖେଲେ ଟୁକିର ଲୋକର ଦୁଇଟା। କାଣା ଦୁଇଟା? ଇ ଟୁକିର ଲୋକର କାଣା ଦୁଇଟା ଜାନସୁ? କାଣା ଦୁଇଟା? ମାର ବଦଲନେ ଶାଶ ପାଏବୁ। ଶାଶଟେ ମିଲସି। ବୁଆର ବଦଲନେ ଶଶୁର ପାଏବୁ। ହଁ। ବେଲେ ଭେଇର ବଦଲନେ ଦିଅର। ହଏ। ନଣନ୍ଦର ବଦଲନେ ବୁଆ ନଣନ୍ଦଟେ ମିଲସି। ହେଲେ କାଣା ଛାଡ଼ି କରି ଗଲେ ତମର ଟୁକିର ଲୋକକେ ସ୍ୱାମୀ ବଲବାଟା ମିଲସି? ଓହୋ, କାଣା ଛାଡ଼ି କରି ଗଲେ ଇ ଆମର ଟୁକେଲ ମାନକେ ସ୍ୱାମୀ ମିଲସି? ସ୍ୱାମୀ ମିଲସି। ହଏ। ଘୋଡ଼ାଖୁଟ ଡବା। ଘୋଡ଼ାଖୁଟ ଡବା ନାଇଁ। କାଣା ସେ? ନିଜର ବଂଶକେ ଛାଡ଼ି କରି ଦୁସରା ବଂଶରେ ଯିବୁ ବେଲେ ସ୍ୱାମୀ ବଲବାଟା ପାଏବୁ। ହେଥିଲାଗି ଟୁକେଲ ଲୋକର ବଂଶ ଦୁଇଟା। ବଂଶ ଦୁଇଟା? ମା ବୁଆ ଘର ଗୋଟେ ବଂଶ। ଗୋଟେ ବଂଶ। ଖଟି ଯିବୁ ବେଲେ ସ୍ୱାମୀ ଘର ଗୋଟେ ବଂଶ। ଗୋଟେ ବଂଶ। ହଁ, ରାଇଟ। ଟୁକେଲ ଲୋକର ବଂଶ ଦୁଇଟା। ଦୁଇଟା। ଆରେ ବୁଢ଼ା ବୁଢ଼େ ଛେତକା। ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା। ହଁ। ହେଟା ନି ଜାନୁ? ନାଇଁ। ଏବେ 8500 ଚଲୁଛେ ଆମର। କାଣା? କପାରେ ବେଡ଼ି। କପା ଯଦି ଆଚ୍ଛା ଜୁଆନ ହେଇଛେ ବେଲେ ଏନ୍ତି ପଟକି କରିଥିବା। ହଁ। ବୁଢ଼ା ହେଲା ବେଲେ ଛେତକା ଗିଜିରି ଦେଲା। ବାବୁ ଆଉଛେ, ବାବୁକେ ଡାକ। ବାକି କଥା ଛାଡ଼, ବାବୁକେ ଡାକ। ବାବୁକେ ଡାକ। ଆଗୋ ଇ କୃଷ୍ଣଙ୍କ କଥା ଦୂତୀ ଗୃହେ ଜାଣିଲେ। ନାନା ସୁବେଶ ହୋଇ ବାହାର ହେଲେ ଦୂତୀ ହୋଇ ହରଷ। ଧୀରେ ଧୀରେ ମିଳିଲେ କୃଷ୍ଣଙ୍କ ପାଶ ଦୂତୀ ହୋଇ ହରଷ। ଇ କି କଥା ହେଲା କହ କୁଞ୍ଜମାଲିଆ। କି କଥା ହେଲା କୁଞ୍ଜ ମାଲିଆ? ମୁଇଁ କୁଷ୍ଠ ଆଜେ ମୋକେ ପଚରୁଛ। ହେଲେ ଯା, ପିଲାକେ ପଚରେ। କେଁ କରବ ବୁଆ, ବିଜିତି ଅଛେ। ତାର କଥା ବେଲେ ସୁବରଣ ନାଗ, ଆରୁ ବାକି ଲୋକର କଥା ସବୁ ଦୁଷ୍ଟ। କୃଷ୍ଣଙ୍କ କଥା ଦୂତୀ ଗୋ ଗୃହେ ଜାଣିଲେ। ନାନା ସୁବେଶ ବାହାର ହେଲେ ଦୂତୀ ହୋଇ ହରଷ। ରେ ମିଳିଲେ କୃଷ୍ଣଙ୍କ ପାଶ ଦୂତୀ ହୋଇ ହରଷ। ଆଜ୍ଞା, ମୁଇଁ ଯେତେ ଜାନିଛେ, ଏକ ବାର ବଜେଇ ଦିଅ ଯେ ମୁଇଁ କେନ୍ତା ବଜା ବଜେଇ ଶିଖବି। ନାଇଁ ଆଜ୍ଞା, ମୁଇଁ ଯାହା ଜାନିଛେ, ତମେ ଏକ ବାର ବଜେଇ ଦିଅ ବାବା, ତମେ ବଜେଇ ଦିଅ। ନାଇଁ ଜାନ ବେଲେ କହୁଛ କାଁ ଯେ ହୋ? ନାଇଁ ଜାନ ବେଲେ କହୁଛ କାଁ ଯେ? ମୁଇଁ ଶିଖବାର୍ ଲାଗି ଚାହୁଁଛେ। ଯାହାର ହାତେ ନାଇଁ ନା, ଆରୁ ଭାଜି ଚାଲି ବାଛି ବାଛି। ବୋଇଲେ କଳାକାରକେ କେନ୍ତା କଷ୍ଟ ତମେ ନି ଜାନବା? ଜାନୁଛ ବୋଇଲେ ବଜା ଆଜ୍ଞା, ଆପଣ ଶିଖବେ ବାବୁ। ଆଜ୍ଞା। ଆଗୋ ଇ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆଗୋ ଇ ଛାଡ଼ି ବାହାରିଲେ। ନାଟ ଦେଖବାର ସୁନ୍ଦର କରି ଦେଖ ଆଜ୍ଞା, କଲ୍ କଲ୍ କାଁ ଯେ ହଉଛ? କେନ୍ତା ସେ? ଇଟା କେଁ? ଇଟା ଉପରୁ ଥିବାର ବହୁଥିବା। କଥା ଟିକେ ବୁଝ ବାବା। ଆପଣ ଟିକେ ବୟୋଜ୍ୟେଷ୍ଠ ଲୋକ, ବୁଝିପାରିଲ ତ? ଚାଲ, ଚାଲ। କହୁଛୁ, ତମକେ ଭଲ ଲାଗୁଛି କେଁ? ଚାଲ। ଆହା, ଚାଲ। ଆଗୋ ଇ ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତି। ଆହା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଶ୍ରମେ ମହଚନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତା ସମୟେ। ବିଜୟ। ଦୂତିକାକୁ।